ଦେଖ ପିଲେ, ଇଟା ହଉଛେ ଆମର 11 ନମ୍ବର ବଛର ବୋଲବମ୍ ଯିବାରଟା। ହଁ, ହଁ। ଆମର୍ ଗ୍ରୁପ୍ ଥି ଯେନ୍ ମାନେ ବୋଲବମ୍ ଯିବାର୍କେ ଚାହୁଁଛନ୍, ବୁଝିଲ, ସେମାନେ କମ୍ ସେ କମ୍ ଲେକରା ହଉ, ଛେକରା ହଉ, ଫଟା ହଉ, ଟୁଟା ହଉ, ବୋଲବମ୍ ଡ୍ରେସ୍ ଟେ ଘିନବାର୍ କଥା। ଭାର୍, ଭୁରି, ଡବା, ଠିବା ସବୁ ଦେବେ, ଚାନ୍ଦା ବରା ଯେନ୍ଟା ଲାଗ୍ବା ଦେବେ, ସେମାନେ ଯାଇପାରବେ। ସେନ୍ତା ଲୋକ ପହେଲା ଲିଷ୍ଟ କର। ହଁ ଭାଇ, ଡ୍ରେସ୍ ନାଇଁ ହେଲେ ବୋଲବମ୍ କେନ୍ତି ଯାଇବା କହ ତ? ଯେ ଶୁନ ତ ସୁମନ୍ତ ଦାଦା, ଶିବ ମହାପ୍ରଭୁର ଭକ୍ତ ଯିଏ ମେନ୍ ଭକ୍ତ, ସେମାନେ ତ ଗଞ୍ଜେଇ ବାଇଜ୍ଜତ ପିଇବେ। ଆର୍ ଯିଏ ଗଞ୍ଜେଇକେ ଇଞ୍ଜୁରିୟସ୍ ଟୁ ହେଲ୍ଥ ବଏଲା ଆଉ ଶିକ୍ଷିତ ଦେଖେ ହେଲା ନି କେଁ, ସେମାନେ ଆଗତୁରୁ କହିଦଉନ୍। ଦେଖ ପିଲେ, ମହାପ୍ରଭୁର କବାର୍ ତେ ଆମେ ସଭେ ଯାଉଛୁଁ। ତୁମେ ହେନୁ ଯେତେ ଗଞ୍ଜେଇ ପିଅ, କିଛି ଅସୁବିଧା ନାଇଁ ହୁଏ। ଉଲ୍ଟିଆ କହ, ତୁମର ସମଗ୍ର ଝାଡ଼ା କ୍ଲିୟର ଯିବା, କିଛି ଚିନ୍ତା କରବାର ନାଇଁ, ବୁଝିଲ? ଆଚ୍ଛା, ସବୁ ବଛର ଲେଖେ ଇ ବଛରେ ଗାଁ ଥି ଚାନ୍ଦା ମାଗମା କି ନାଇଁ ମାଗୁଁ? ମହାପ୍ରଭୁ ବେଲେ ଗାଁଟା ଯାକର ବୋଝା ହେଇଯାଉଛନ୍। ଆମର୍ ଭିତରିଆ କଥା ନାଇଁ ଜାନବାର୍ ତକ୍ ସଫିସିଏଣ୍ଟ ଚାନ୍ଦା ମିଲବା, ବୁଝିଲ? ପେଟଛା ଦାରୁ ଦାରୁ ହେଇଯିବା। ହବ ନାରଦ, ତୁଇ ଏଥର ବୋଲବମ୍ ଯିବୁ କି ନା ବୋ? ହେଁ? ତୁମ ବୋଲୁ ଯେ। ଓଇ। ମୁଇଁ ଟିକେ ଯିମି କି ନାଇଁ ଯାଇ ଭାବୁଛେଁ। କଥା କାଣା କି, ମୋର୍ ବୁଆଟା ଖାସୁଥିଲା ତ, ଘରେ ଗାଲି ଗୁଲା ଦେବେ କାଁ ବୋଲୁଛେଁ। ଦେଖ ରେ ଟିଙ୍କୁ, ଆରେ ଇତାର ବୁଆ ସାମାନ୍ୟ ଖାସୁଛେ ଯେ ଇ ବୋଲବମ୍ ନାଇଁ ଯା ବୋଲୁଛେ। ମୋର୍ କନିଆର ଦୁଇ ତିନିଟା କିଡନୀ ନସିକିରି ପଡ଼ିଛେ, ପିଲା ବୋଲବମ୍ ବାହାରିଛେ। କିଛି ନା ଭାଇ, ଶିବ ଶମ୍ଭୁ ସବୁ ସମ୍ଭଲାବେ। ହେ ଶିବ ଶମ୍ଭୁ, କୈଳାସପତି ଜଟାଧାରୀ, ଆମର୍ ନାରଦର, ତାକର ବୁଆର ଜର, ଖାସି, ଲସମ, ଥଣ୍ଡା, ମୁଡ୍ ଦୁଖା, କାନ୍ ଦୁଖା, ଅଁଟା, ମୁଡ୍, ନିଶ୍ୱାସ ପ୍ରଶ୍ୱାସ ସବୁ ବନ୍ଦ ହେଇଯିବ। ବୋଲେ ରେ, ବୋଲେ ରେ, ବୋଲେ ରେ ବମ୍। ବୋଲ ବମ୍, ବୋଲ ବମ୍। ବୋଲେ ରେ, ବୋଲେ ରେ, ବୋଲେ ରେ ବମ୍। ବୋଲ ବମ୍, ବୋଲ ବମ୍। ଆରେ କିଛି ଚିନ୍ତା କରବାର ନାଇଁ ନ। ଶିବ ମହାପ୍ରଭୁକେ ମୁଁ ସବୁ କଥା କହି ନେଇଛେଁ, ବୁଝିପାରିଲ? ସବୁ ଛାଡ଼ି ଯିବା। ହେଲା? ପହେଲା ସମୀର ଦାଦା ଘରନୁ ଚାନ୍ଦାଟା ମୂଲ କରମା। ଆରେ ବୋଲେ ରେ, ବୋଲେ ରେ, ବୋଲେ ରେ ବମ୍। ବୋଲ ବମ୍, ବୋଲ ବମ୍। ବୋଲ ବମ୍, ବୋଲ ବମ୍। ବୋଲ ବମ୍, ବୋଲ ବମ୍। कैलाशपति पार करेगा। पार करेगा, पार करेगा। जटाधारी पार करेगा। पार करेगा, पार करेगा। ହଏ ଗୋ, ଇ ଗାଁର୍ ସମସ୍ତେ ଯାଉଛନ୍ ଭୁବନେଶ୍ୱର ବୋଲବମ୍, ତମେ ହେଲେ ନାଇଁ ଯାଏ ତ, ଆମର୍ ଗୁହାରି ଟିକେ କରି ଆଏ ତ। ଓହୋ, ହେ ଶିବ ମହାପୁରୁଷ ଖାଲି ଲିଙ୍ଗରାଜ ଭୁବନେଶ୍ୱର ଅଛନ୍ କାଁ ବୋ? ଭୁବନେଶ୍ୱରରେ ତାକର ପାର୍ଚା ପଟା ଅଛେ କି ନି? ତମକୁ ତ କେନ୍ସି କଥାଟେ କହି ନାଇଁ ହେଲା ଗୋ, ଟିକେ ଥି ଟର୍ କରୁଛ। ହରେ ବେଡ଼ି, ମହାପୁରୁଷ ସବୁ ନୁ ଅଛନ୍। ଇଟା ଠେଙ୍ଗୁଆ ପିଲାମାନଙ୍କର ମଜା ଆଏ। ଭକ୍ତି ମୂଲ୍ହେ ନାଇନ। ହଏ ଗୋ, ଯେନ୍ତା ହେଲେ ବି ମହାପୁରୁ ଆନ୍, ଯାହା ପାରି ତା କଥା କେନ୍ତା କହେସ? ସତ୍ କଥା। ନଡ଼ିଆ ଘିନବୁ 10 ଟଙ୍କା, ଆରେ ନଡ଼ିଆ ଧରିକିରି ମନ୍ଦିରକେ ଯିବୁ ଯେ ଟୁକନ କାଟବୁ 10 ଟଙ୍କା, ଥନାପତିକେ ଫଟେଇ ବଲବୁ ଯେ 10 ଟଙ୍କା। ବଡ଼ ବଡ଼ ମନ୍ଦିରମାନକୁ ଏନ୍ତା ହେସି। ଦାନ ଦକ୍ଷିଣା ଦେଇ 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 ଚୋର ହେଇଯିବୁ। ହଁ, ତମେ ତ ସବୁ ଜାନିଛ। ଆଚ୍ଛା, ଆଠନିଆ ଧୂପକାଠି ବି ମିଲସି, ଆର୍ ଦାମକିଆଟା 40-50 ଟଙ୍କିଆ ଧୂପକାଠି ବି ଆଉଛି। ଗୁଟେ ଗୁଟେ ଖାଡ଼ିକେ 7 ଟଙ୍କା, 8 ଟଙ୍କା ପଡୁଛି। ମହାପୁରୁ କେଭେ କହିଛେ ଭେ, ମତେ ଭଲ୍ ସେଣ୍ଟ ବାଲା ଶୁଙ୍ଘଲେ ଭଲ୍ ଲାଗ୍ସି ବୋଲିକିରି? ଇଟା ଖାଲି ମୁନୁଷ୍ ମାନେ ଫାରସ୍ କରି କରି ନାନାଦି କେମିକାଲ କାଣା କାଣା ଦେଇକିରି, ସେଣ୍ଟ ମାନେ ଦେଇକିରି ଧୂପକାଠି ବନଉଛନ୍। ଆରେ ମୁଇଁ ନାଇଁ କହେବାର୍ ଯେ ମହାପୁରୁ ନାଇଁ ନ ବୋଲିକିରି। ତୁମର କଥା ତ ଯେ ଶୁନବା ହେନ୍ତା ହିଁ ଭାବବା। ଦେଖସି ଯେ ତୁମର ଗୁଡ଼ି ବାଡ଼ିକେ ବଡ଼ା ବିରୋଧ। ମହାପୁରୁ ତାଲା ଚାବି ରଖିଥିସନ୍ କି ନି? ରାତି ସଭେ ଶୁଇ ପଡଲେ ଅଧରେତିଆ ଉଠିକିରି ଥୁକ୍ ଦେଇ ଦେଇ ପଇସା ଦେ ସବୁ ଗନସନ୍। ମୋରୁ ଇଟା ସବୁ ଭୁରକୁଟି ଏ। ଆରେ ମହାପୁରୁକେ ଇନୁ ଡାକଲେ ବି ଶୁନବେ। बोले रे, बोले रे, बोले रे बम। बोल बम, बोल बम। कैलाशपति पार करेगा। पार करेगा, पार करेगा। जटाधारी पार करेगा। ହେ ଦିଦି, ସେ ଚୋର ଦଲ ସଭେ ଆଇଲେ ନ ଜି, ପଇସା ଚାନ୍ଦା ମାଗି। ଦେଇ ନେବ ଗୋ, ଯେତେ ମାଗବେ, ମହାଦେବ ବାବାର କାମ ଏ। ତୁଇ ତୁମ୍ ପଡ଼ିଥା ତ, ମୁଇଁ କଥା ହଉଛେଁ ଜି। बोल रे, बोल रे, बोल बम। बोल बम, बोल बम। भोला बाबा पार करेगा। पार करेगा, पार करेगा। डमरूधारी पार करेगा। पार करेगा, पार करेगा। चटिया बाबा पार करेगा। पार करेगा, पार करेगा। डमरूधारी पार करेगा। पार करेगा, पार करेगा। ଏ, ଦଦା ଜୁହାର ବୋ। ଜୁହାର, ଜୁହାର, ଜୁହାର। ବହୁତ ଜୁହାର ଗୋ। ଏ ବୋଲେ, ଜୁହାର କର ନା ବୋ। ଦଦା ଜୁହାର। ଜୁହାର। ବହୁତ ଜୁହାର। ଜୁହାର ଗୋ। ଯେ ପିଲା ନାରଦ। ହଁ, କାକା। ହେ, ତୁଇ ବି ତୋର କାକିକେ ବହୁ ବି ଜୁହାର କରିନେଲୁ? ନାଇଁ, ନାଇଁ କକା, ହେନ୍ତା କଥା ନାଇଁ। ମୁଇଁ ମନେ ମନେ କକା କାକି ଜୁହାର ବୋଲୁଥିଲି। ମନେ ମନେ କହୁଥିଲା, ମୁଇଁ ଶୁନିଛେଁ। ହବ, ହେ ମନେ ମନେ କହୁଥିଲା, ତୁଇ କେନ୍ ଶୁନଲୁ ବୋ, ଏ ମାକଡ଼? ଛାଡ଼ ବୋ ଦଦା, ମଗର କଥା। ଯେ ବୋଲବମ୍ ଚାନ୍ଦାଟା ତ ଦେ ପକା। ଏଥର ତ ଆମେ ସବେ ଓଡ଼ିଶା ବାହାର୍ ଯାଉଛୁଁ ନା ବୋ। ଯେ ଦଦା, ତୋର୍ ଚାନ୍ଦାଟା 2000 ଟଙ୍କା ଦେଇଦେ। ମହାପ୍ରଭୁ ତ ତତେ କେନ୍ସି ଥି ଅଭାବ୍ ନାଇଁ କରି। ବଲେ 3000 ଟଙ୍କା ଦେ ସିନେ। ହଏ ବୋ, ତମେ ବୋଲବମ୍ ଯିବ ଯେ ମୁଇଁ 3000 ଟଙ୍କା ଚାନ୍ଦା ଦେମି? ବୁଆ ଗୋ, ପାଗଲ ପୁଗଲା ହେଲନ କାଁ ବୋ? ଯେ ଶୁନ୍ ତ ଦଦା, ତୋର୍ ବାବଦେ ଆମେ ମହାପ୍ରଭୁକେ ସବୁ କହେମୁ ଯେ। ବହୁର୍ କଥା ବି କହେମୁ, କାଁ ବୋଲଛ ବହୁ? ଇ ଭିତରେ ମୋର୍ ଦଦାର ଆଉ ଗୁଟେ ସାଗୁଆ ଟ୍ରାକ୍ଟର ହଉ। ବୋଲ ରେ, ବୋଲ ରେ, ବୋଲ ରେ ବମ୍। ବୋଲ ବମ୍, ବୋଲ ବମ୍। ବୋଲ ରେ, ବୋଲ ରେ, ବୋଲ ରେ ବମ୍। ବୋଲ ବମ୍, ବୋଲ ବମ୍। ମୋର୍ ଦଦାର ସବୁ ଜିନିଷ୍ ଦୁଇ ଦୁଇଟା ହଉ। ବୋଲ ରେ, ବୋଲ ରେ, ବୋଲ ରେ ବମ୍। ବୋଲ ବମ୍, ବୋଲ ବମ୍। ବୋଲ ରେ, ବୋଲ ରେ, ବୋଲ ରେ ବମ୍। ବୋଲ ବମ୍, ବୋଲ ବମ୍। ଆର୍ ଗୁଟେ ବହୁ ବି ହେଇଯାଉ। ଏ, କାଁ ବୋଲି କହେସ ରେ ଏନ୍ତା କଥା? ଇ ବୁଆ ବହୁ, ଅଛ କାଁ ତୁମେ? ଛାଡ଼ ଗୋ କାକି ତାକର୍ କଥା। ଯେ କକା, ଟଙ୍କା 3000 ତ ଆମେ ମାଗିଛୁଁ। ଯେ ତୁଇ ହେଲେ ପଦେ କହନି ଯେ କେତେ ଟଙ୍କା ଦେବୁ ଯେ? ହଏ, ହଏ, ତିନ୍ ଉପରେ ଦେଲେ ବି ଆମେ ଚଲେଇ ନେମା। ହେନ୍ତା କିଛି କଥା ନାଇଁ। ଆମେ ବୋଲ ବମ୍ ଭକ୍ତ। ଆମେ ଯାର୍ ଉପରେ ଖୁସ୍ ହେମୁ, ସେ ସାରା ଜିନ୍ଦଗି ସୁଖେ ରହେବା। ଛୁଆ ପୁତାର ଦରକାର କେଁ? ଆମେ ଅଛୁଁ। କହେବାର୍ ଲାଗି। କହେବାର୍ ଲାଗି, ହଏ। ମହାପ୍ରଭୁକେ କହେବାର୍ ଲାଗି। କାଁ ବୋଇଲେ ସୁମନ୍ତ ଦାଦା? ଦେଖ ତ କଥା କହେସି। ହଁ କକା, ତୋର୍ ଯେନ୍ ବାଲ୍ ଝଡ଼ି ଯାଉଛେ, ଆର୍ ତୋର୍ ଯେନ୍ ଉଧାରୀ କଲେକ୍ସନ ନାଇଁ ହେବାର୍, ହେଟା ବି ମହାପ୍ରଭୁକେ କହେମୁ ଯେ। ନାଇଁ ବୋ ଦାଦା, ତୋର୍ ଯେନ୍ ବୁସ୍କି ଶାଲିଟେ ଅଛେ, ହେତାର୍ ଯେନ୍ ବିହା ଠିକ୍ ନାଇଁ ହେବାର୍, ନାଇଁ କେଁ? ହଁ, ହଁ। ହେଟା ବି କହେମୁ ଯେ ମହାପ୍ରଭୁକେ। ଆର୍ ଯଦି ବିହା ବରପଣ ଠିକ୍ ନାଇଁ ହେବା, ଆମର୍ ଭବାନୀ ସାଙ୍ଗେ ସେଟିଂ କରିନେମା ଯେ। ଭୋଲା ବାବା ସବୁ ସେଟିଂ କରିଦେବେ ଯେ। ବୋଲ ରେ, ବୋଲ ରେ, ବୋଲ ରେ ବମ୍। ବୋଲ ବମ୍, ବୋଲ ବମ୍। ବଏଲେ କକା, 5-10 କାଟି କରି ଯେନ୍ଟା ଦେବ ଦିଅ ସିନେ। କାଁ ବଏଲ? ଚାନ୍ଦା ମାଗି ଆଇଛ? ଆନ୍ ତ ରେ ଆନ୍, ସେ ପାଚେନ୍ ବାଡ଼ି ଆନ୍ ତ ଆନ୍। ଯା ତ ଯା, ଆନ୍ ପାଚେନ୍ ବାଡ଼ି ଆନ୍। ହେଁ? ବୋଲ ରେ, ବୋଲ ରେ, ବୋଲ ରେ ବମ୍। ହେଁ? ଏ, କୋଦରିଆ ମାନେ ବୋଲବମ୍ ଯାଉଛନ୍। ହେଁ? ଆର୍ ଦିନେ ଆବ ତ ଦେଖମି। ହଁ। ଏ ବୁଆ, ପରାନ୍ ପଲେଇ ଯାଇଥିତା ରେ ବୁଆ, ମାରି ଦେଇଥିତା ଇନ ଇହାଚିନି। ଏ ବୁଆ, ବୋଲବମ୍ ବାହାରି ଯିବା ରେ ବୁଆ। ଶଲା ବୋଲବମ୍‌କେ ଯିବୁ, ଆର୍ ଗଞ୍ଜେଇ ଗୁଞ୍ଜା ଟିକେ ପିଇବୁ ବୋଲେ। ଏ ବୁଆ, ଆର୍ ନାଇଁ ଯେ ରେ ବୁଆ। ବୁଝଲୁ ନା ସୁମନ୍ତ ଭାଇ? ଆରେ ଆମେ ବାହାରିଛୁ ମାନେ ବାଧ୍ୟ ବୋଲବମ୍ ଯିମା। ହଁ। ଯେନ୍ତି ହଉ ଯିମା। ହାତୁ ପଛେ ଦେମା। ତୋର ବୁଆ ହାତୁ ଯିବା। ଏତ୍କି ଦିନ ତ କେବେ ହାତୁ ଯାଇ ଯିବା? ଶୁନ, ମୋର୍ ଗୁଟେ ପ୍ଲାନ୍‌ଟେ ସେ ଗୋ। କାଣା ବୋ? ସମୀର ଦାଦା ଆମକୁ ପଇସା ନାଇଁ ଦେଇ ତ? ତାର ଟ୍ରାକ୍ଟରଟା ଖୋଲାନୁ ଥୁଆ ହେଇଛେ। ବୁଝଲ କି ନି? ହଁ। ବୋଲେ କାଁ କରବୁ ଟ୍ରାକ୍ଟରଟା? ହଁ, ଫଲ୍ ଦୁଇଟା ଜିତି ନେବୁ, ଆରୁ ରୁଇ କରି ଧାନ ଜଗେଇ ନେବୁ। ମେ ପର ମୁରୁ। ତାର ବେଟ୍ରିଟା ଚୁରାମା ବୋ, ଟ୍ରାକ୍ଟରର ବେଟ୍ରିଟା ଚୁରାମା। ଆର୍ ବିକି କରି ବୋଲବମ୍ ଯିମା। ବେସ୍, ବୁଝଲୁ କା ସୁମନ୍ତ? ଆର୍ ସକାଲ ପୁଆକେ, हमर କକାକେ, ତୋର ଟ୍ରାକ୍ଟର ବ୍ୟାଟେରୀ ବୁଟୁରୁଆ କଥା ଆମେ ନାଇଁ ଜାନି ବୋଲିକରି କହିନେମା। ତୋର ବୁଆ, ତୋର ବୁଆ କହିଲେ। ଆସ ଭାଇ, ଆସ। ସବୁବେଲେ ଇ ମୁନୁଷଟା ମୋବାଇଲ ଟିକେ ସୁଇଚ୍ ଅଫ୍ କରି ରଖିଛନ୍ ନ। ଏ ମାଇଝି ଟୁକେଲଟା ଏକଲା ମୁଇଁ କାଣା କରମି? କାଁ ହେଲା ରେ ମା? ତୋର ଶ୍ୱଶୁରର ଦିହି ଜହ ବିଗିଡ଼ିଲା? ହଁ କାକା, ସାରା ରାଇତ ଖାସି ଖାସି କାଣା ନାଇଁ କାଣା ହେଇଗଲେ ନ। ଆର୍ ସାରା ରାଇତ ବାବୁ, ବାବୁ ବୋଲିକିନା ଖାଲି ରଡ଼ି ଛାଡୁଛନ୍ ନ। ଆର୍ ଇ ମୁନୁଷଟା ନାଇଁ ଦେଖିଲେ ବୋଲବମଟେ ଯାଇଛନ୍। ଛି, ଛି, ଛି। ଦେଖ ତ କାକା, ମୁଇଁ ତାଙ୍କୁ ବୁଝାଲି ଯେ ଘରେ ବାପା ବେମାରେ ପଡ଼ିଛନ୍, ବୋଲବମ୍ ଯିବାର କାଇଁ ଦରକାର କୁହ ତ? ଘରେ ବି ତ ଭଗବାନ ଅଛନ୍, ଘରେ ପୂଜା କଲେ ବି ଶୁନବେ। ଆର୍ ସେ ତ ସାଙ୍ଗ ସାଙ୍ଗ ବୋଲିକିନା ସେ ଘର ଦ୍ୱାର ବି ଛାଡ଼ି ସାରିଲେନ। ଯେ ବୁଝିଲ କାଁ ପିଲେ, ଆମେ ସଭେ ସାଙ୍ଗ ସାଙ୍ଗ ହେଇଛୁ। ହଁ। ଇ ବୋଲବମ୍ ଯାଇକରି ମଦ ଗଞ୍ଜେଇ ଖାଇବାରଟା କିହେ କାହାକେ ନା କହୁ, ବୁଝିଲ? ହଁ ବୋ, ଚିନ୍ତା ନାଇଁ କର, ଜିଁ ଥିବା ତକ୍ ବୋଲବମ୍ ଯାଉଥିମା, ଆଉ ଏନ୍ତା ମौज ମଜଲିସ୍ କରୁଥିମା, ବୁଝିଲ କି ନା? ମଜା କରି ଯାଇଛନ୍। ଭକ୍ତି ବୋଲବାଟା ତ ଠିକେ ନାଇଁ ନ। ଇଟା ସବୁ ଏ ସୁମନ୍ତର ବୁଦ୍ଧି ଏ। ଚୋର। ଯେ ଶୁନ ତ କାକା, ଯାଉଁ ତ ଯିମା, ବାପା କେନ୍ତା ଖସା ଖୁସି ନାଇଁ କରବା, ଟିକେ ଦେଖିଦେମା ଯାଉଁ ତ। ଚାଲ ତ ମା, ଚାଲ। ଚલો। ଚିନ୍ତା ନାଇଁ କର ରେ ପିଲେ, ଜିଁ ଥିଲେ ଯିବକା, ବୁଝିଲ? ଯେ ଯା ଯାର୍ ଘରକେ ସେ ସେ ଯାଉଁ। ଦେଖ ପିଲେ, ଆମେ ଯେତ୍କି କଲେକ୍ସନ୍ କରିଥିଲା ଆର୍ ଯେତେ ପଇସା ମତେ ଦେଇଥିଲ, ସବୁ ସରିଗଲା। ଚାଲ। କାଣା ହେଲା କାକା? ସବୁ ସରିଗଲା ରେ ମା। ସରିଗଲା ମାନେ? ବୁଢ଼ା ଆମକୁ ଛାଡ଼ିକିରି ପଲେଇ ଗଲା। ବାପା! ବାପା! ଉଠ ବାପା! ବାପା। ବାପା, ବାପାର କାଣା ହେଲା? ଏ ମାନିନୀ, ବାପାର କାଣା ହେଲା ରେ? ବାପାର କାଣା ହେଲା? ପାଇଲେ ତୁମର ଭକ୍ତି ଫଲ। ବୋଲବମ୍ ଯାଇକିନା କାଣା କଲ ତୁମେ? ଦେଖ ତ, ବାବା ତମକେ ସାରା ରାଏତ ଖୋଜିଛନ୍, ଲୁରିଛନ୍, ଆଉ ତମେ? ଦେଖ, ମୁର୍ଦାର ହେଇଗଲେ ବାପା। ବାପା। ବାପା, ହେ ବାପା, ମହାପୁରୁ ମତେ କେବେ ନା ଛାଡ଼। ମୁଇଁ ମହାପାପୀ ଆଏ, ମୁଇଁ ଅନମୁନସିଆ ଆଏ, ଅନମୁନସିଆ। କକା, ତୁଇ ଠିକ୍ କହେସୁ ବୋ। ଇ ସଂସାର ଥି ମା ବୁଆ ଠାନୁ ବଡ଼ ଦେବତା ଆର୍ ନାଇନ। ହଁ ରେ ପିଲା, ମା ବୁଆ ଠାନୁ ଇ ସଂସାରେ ଆର୍ ବଡ଼ ଦେବତା ଅଛନ୍? ସବୁ ବେକାର କଥା। औलाद शायद ये भूल रही है कि जो हमारा आज है वो कल उनका होगा। अगर आज हम बूढ़े हैं तो कल वो भी बूढ़े होंगे। जो सवाल आज हम कर रहे हैं, वही सवाल कल वो पूछेंगे।